ပါမောတဆောလို့တပ်ပါမောအဲပါမောဒါကြောင့်ငါလည်းပြောကျွန်မအဲသူမြလေးကိုကျွန်ချစ်တယ်အဲ့လိုပြောကိုတော့လေဟုတ်နော်သူမြကိုမေးနေတယ်ဘယ်သူလဲလို့ကြည့်နေမတောင်းစားဘူးငူတော်တော်မုန်းနေပါလားကိုတော့လေကျွန်မူလို့ ว้าอย่างนี้อ๋อนี่ก็ลักกว่าออกแท้อ่าซิโดซิโดล่ะอ่ากวนกวนมามามาอย่ากันกูแล้วเว้ยอืมตะลงตะลงละอยู่เก๋ป่ะตะลงบ่นะลงอยู่เก๋ป่ะตะลงต่อตะลงอ๋อเอ๊ะอืมเอ้ยอย่าๆตะลงต่อมาป่ะปู่เรามาดิอย่ากวนกวนน่ะจับไปได้อย่าเปียดละเออเออเออเอาเว้ยกูจะกูจะ ยินอ่ะตอดแท้จุ้ยไปเสียสิอ่ะจังไปมันเนาะคณะ4รอบสร้างไปอ๋อใช่ๆมาไปได้เนาะหมอปลั๊กอ่ะกูชิมไม่ไหวเนาะเอ๊ะโอเคกูชิมไม่ไหวเฮ้ยอืมตะอ๋อกูนั่นเดี๋ยวไอ้เหี้ยจุ้ยดิไอ้ตัวก็ပြောด่าเนี่ยจังกูไปไล่ไปดีกว่าเนี่ยแม่งาบ่ซีซั่นน่ะก้องไล่ล่ะอ๋อไอ้เหล่านี้တော့ไม่รู้บ่าเนี่ยแม่งาตอดได้ไล่ๆชิมไปเนี่ยเนี่ยเรางาเจื้อสุดิเต็นเนี่ย ဘာမှမဖြစ်ဘူးအော်တော်ပဲတွက်လက်မြင်လက်ကြည့်နေမင်းအုံနိုင်တောက်တဲ့ရေဘိုးတွေမြင်လက်လိုက်ရှင်းတာတွေ့နေတယ်တော့မင်းတောင်းလဲမတောက်တော့ဘူးကြတော့ကြည့်နေတာကျွန်တော်မတောက်တယ်လို့မတောက်တော့တောင်းလဲမတောက်တယ်အာကိုတို့ကဘယ်ဘာမှနားမလဲပဲနော်တွက်လက်ကအုံနိုင်ကိုနေတဲ့ရေဘိုးတွေလာလာရှင်းပြီးနေသလားဘာကြောင့်လဲဆိုတာငါသိတယ်နော်ဘာကြောင့်ငါသိတာတဲ့ဘိုးတွေဒီကောင်ကပို့သိတယ် เนาะဒီကောင်မတောက်တက်ပဲရှင်းပြနေတာဒီကောင်ပို့သိတယ်နေသားမှာဟွာဟဲ့အောင်တွက်လက်ဘာလို့အရက်တိုက်လဲသိလားဟဲ့အောင်အဲအကျိုးလို့လို့ညောင်ရီသွန်းနေတာနော်ဟာပါစီသနာအဲ့လိုလားဟဲ့အောင်ဒီကောင်ဘာလို့အုံနိုင်အောင်နေတိုင်းအရက်တိုက်နေတယ်သိလားတက်တက်သိတယ်ဟွာမင်းမှညမရှိလားငါရမရှိဘူးညမပြူ เมม่าออกสิครับมาเลยไม่สิอ่ะดีกว่ามายม่าญะม่าสิอ๋ออะล่ะพี่เว้ยอะล่ะพี่เว้ยกูว่าไอ้ลุยๆเลยไม่เข้าป่ะกูไอ้ลุยเลยมันจะตะตะโกนั่นโหจิ้ดโหลไต่อ่ะไอ้ลุยเลยมาโอ้เอ้ยว่ากว่าแม้ยอกแซมหมดแต่ไปบ่าวเช่นเนี่ยงั้นก็ป้วนลินๆไปมีมั้ยงั้นยังไม่ใจอ๋อเนี่ยมาเลยแม้ยอกแซมไปกว่าป้วนลินๆเปล่าซะ ไม่ใช่ไม่ใช่ไม่ใช่อยู่ป่ะอากูนั่นเนี่ยอย่าพี่ปุ้นเลยพี่โอ้ไจ้โดไจ้โดไจ้ก็เอ๊ะจ้าลูกจินน่ะไอ้โดเด้ไอ้ลูกจินน่ะเด้เนาะมึงงานยังมากกว่าตะเกยไจ้ดิสุมึงไล่ไปออกมาล่ะบาไม่รู้มึงอกุญญะได้คันไปแล้วงาก็ไต่เปียวโดไปโยจินเลยเปียเอาปฐมาก็โหโกนั่นโหจောက်ตาตะမျိုးป่ะ နောက်တခါကိုနိုင်ညီမကိုမပြောရတာတပိုင်းပေါ့အခုကကိုနိုင်လိုက်ပြောဆိုတော့ကိုနိုင်ကိုကြောက်စရာမလိုတော့ဟိုကြောက်စရာမလိုဆိုတာကျွန်တော်မကြောက်ဘူးလို့ပြောတာမဟုတ်ဘူးနော်ဟိုကျွန်တော်နဲ့သဘောတူတယ်ဆိုတာသိသွားတယ်အဲ့အတွက်မလို့ကျွန်တော်စိတ်ချမ်းသာသွားတယ်ဒါပါဒါပေမဲ့ကိုနိုင်ညီမကိုကြောက်တော့ကျွန်တော်မပြောရဘူးအင်းမပြောရဘူးလို့လုပ်နေမင်းငါ့ကိုလာလာပြီးဖားပြီးတော့ရက်ဆိုင်ခေါ်လ
แล้วเลยงั้นเนี่ยนะบ่ถ้าบิแม่เมงเอาอะลูกขอพี่ยัดใส่ขอได้ไต่เดพี่เมงประสันชินเนี่ยยัดใส่ขอได้ไต่เดเมงประสันชินน่ะงั้นญาติมาเลยเมงตีตองตีมาหมดบุเมงงานเนี่ยอย่าตอดได้ลูกลูกทีมีอำนาจตองท้ามาพอแล้วบอกพี่บ่ตัวละกะยังไม่ตอดบุลูกตัวอมีเลยไปไล่ซ่าได้พี่รองานตอดดอกไปชินเนี่ยအဲ့လိုလေးတော့ပြောပြီပေါ့အမင်းကလည်းကွာငါအကူတယောက်နေနဲ့အဲ့လိုလေးရှောက်ရှင်းပြစရာလိုလားတော့မလိုဘူးကွာအေးအဲ့ဒါပဲလိုတော့မလိုဘူးကွာဒါမဲ့သူနည်းနည်းလေးဟိုရိတ်မိလာတယ်ဆိုတော့ကျွန်တော်ပေါ့များစိတ်လေလာမလားပေါ့အဲ့အဲ့လိုလိုလိုအဲ့ဒါဟုတ်လားညယောက်ျားတွေပဲရိတ်မိလာတာတွေနှုတ်မိလာတာတွေငါနဲ့မဆိုင်ဘူးမင်းချစ်လာငါနဲ့မလေးရောဦးနဲ့ကလည်းแม่อลุจินาดาเว้ยเนาะ
ငါညမာလေးမင်းလိုက်ပြောဟာနော်သူကချစ်တယ်ဆိုရင်သူ့ကိုငါမင်းကိုသဘောတူပြီးသားအဲ့ဒါလေကြည့်ဟုတ်တယ်မှာအေးအေးရရရရမတရားမတော့အညမာလေးသွားပြီအာဈေးတိုင်းသွားလာတွေ့တွေ့တွေ့လားအဲငါညမာလေးသွားပြီမင်းတော့နော်လေးလိုက်ပြောမင်းကိုသူကချစ်တယ်ဆိုရင်ငါတခါလေးပြေးစားမှာသွားပြီကျွန်တော်အဲ့လိုလိုက်ပြောရင်ငွေယူရများကြာလေငါခွင့်ပြုရလေမင်းငင်းများလိုက်ပြောသူများပြောလို့ပါဝါငါမတတ်နာကြောက်ဘူးအာကြောက်လားအေးဒီကောင်ကြောက်နေတယ်ခဏလေးခဏလေးကြောက်နေလားငါခွင့်မေးတခွင့်ချောလို့ဆိုဟာကျွန်တော်မတတ်မဟုတ်ဘူးဘယ်တော့ချောလဲကွာအေးတင်လူစွာအချစ်ကြောင်းလေးပြောရင်နူးနူးရလေရေးရေးတင်လားငါအကူတယောက်နေနဲ့တိုက်လုံးလိုက်ဆိုင်ဆိုတော့ခွင့်လို့ဆိုင်မှာကွာမင်းတော့အခေါင်းလေးပိတ်ပြီးတောက်ချင်တောက်ကွာကတော့တော့အမီးရတလို့စားလိုက်ရအောင်မီးလေးတောက်လိုက်တော့ရေရေရေပဲရေရေပဲငါကအစိမ့်အစိမ့်ဆိုတော့မရသေးဘူးကွာအမလေးကွာရောက်ကြပါစားအဲဒီခေါလေးတော့ချစ်ပြနေရတယ်ကွာတတိရှိဝိုင်းလာတဲ့အဲရိုက်လာတတိရှိဝိုင်းလာအာရောက်ပါရဲ့နောက်ခေါ်ချပါလောက်ရှိနေဆိုရင်ငါ့ကိုခင်ရဆိုရင်တော့ဟုတ်ရအောင်နော်ဝင်နေစိုးရတယ်ဗျာဟာဆိုရင်ငါ့ကလာဆိုင်မနောက်ကြတော့မင်းနဲ့တောက်ပြီးမင်းနဲ့တော့ရေးစည်းတင်လိုက်ဆိုတာတကယ်ကြီးကဟိုကတော့အကိုလို့တဲ့လူကတော့မြောက်ပင်းနေမင်းကြာသွားရင်ဟိုမှာပျောက်ပျောက်သွားမယ်နော်မမသွားမယ်ဟာဟုတ်ပြီညဟုတ်ပြီညရုတ်ရုတ်မလီတော့အလုံးနေရုတ်သာဆာလောက်လောက်မီလီမီလီကောင်းနေချာအာရောက်ကြရေးစတင်လာအာဘွားချစ်လို့ချစ်တယ်ပြောတာဘာဝင်ရကြောက်အောင်ပါအေးဟမ်ဆောင်းမစစ်ရေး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 နော်တခုလည်းလို့ရတယ်ချစ်ဆိုတာပြောပြတာချစ်ပြနားလေဒါငါအတွက်ကွန်ပျူတာကဲဒါချစ်ရအောင်ကိုင်းလိုက်ဝါရတော်လိုက်ကိုင်းလိုက်ရအောင်ချစ်ရချစ်ရဆာရောဆာကိုငါ့ကိုပြောနေအောင်အာအမကောင်းမြတ်မင်းရှင်းမှာကောင်းမြတ်လေကွာကောင်းမြတ်ကောင်းမြတ်ဆိုအစကတော့ကောင်းမြတ်မုန်းလေကွာလက်တလေချင်းလေကွာဒီကောအတန်ဆိုးတာသူငန်းထဲတော့မတူမင်းအစိုးစိုးချိတ်ပဲချက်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 ကွာအနေနေကုန်းမကချီရွာရလားလက်ချာအာဟုတ်ပြီဆောင်အာဘယ်ဘယ်လိုနေဆဲတော့လားเออวีจีกันจริงๆมันนี่โหลมันเหรอมันนั่นน่ะเออโอเคเอ้าจะเอาเยวาแล้วเยวาเยวาอีดาซูยาไก่วาใช่ป่ะกูเนเนอร์ชาวารู้มั้ยอ่ะใช่เนี่ยใช่ใช่อ่ะล่ะย่าล่ะบ่เน้นๆไม่รู้แท้จริงๆๆเออดอดๆจริงๆๆเออเอาไปเยวาจริงๆเออจริงๆอ่ายามมาเลยงั้นญาติมาเลยเนี่ยขึ้นไปบ่าจริงๆสอบรู้ๆเจ้าอย่าเอามาขันเอามาขันอ่ะเออเออเออนี่มีจะมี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 ဟုတ်ကွာအကိုတရားမျက်နှာနဲ့မင်းငါဘလို့သင်ပေးရဇာကျွန်တော်ရောပေါ့ဟဲ့အဲ့အဲ့ဘောဆူမဲရောကျွန်တော်ရှိတယ်အဲ့လိုပြောမှာအဲ့ဒါဟုတ်တယ်အဲ့ဒါဟုတ်တယ်အဲ့လိုပြောမှာရားရင်အဲ့ဟုတ်အဲ့ဆူမဲရောတော်လိုက်ပြောဆူမဲရောကိုယ်နဲ့ပါတော့ဟာအဲ့ငန်းညမလေးဟုတ်တယ် sorry ငါတဘောတူတယ်ဆူမဲရောရှိတယ်အဲ့ဘယ်လိုပြောမှာကျဲအဲ့ကျွန်တော်အဲ့ဟုတ်ကဲ့ကျွန်တော်အော်ရေခန်းဘာတို့ရောကျွန်မပြောတော့ကျွန်တော်မပြောတော့ငါမပြောရမယ်လေကျွန်တော်ဆန့်နေလေဟုတ်ကဲ့ဆိုင်မမာရီယာရှိဟာဘာမို့တိုးလို့ဝယ်ကဲဘာမို့ဘာလို့အဘာမဘာလို့ရမလဲငါပြစားမှာဟုတ်တယ်ပြောရောရေပြန်ကြည့်ပါပြန်ကြည့်ပါဘာမို့တိုးလို့တပ်ပါမို့တပ်ပါမို့ဒါကြောင့်လည်းပြောကျွန်တော်ဆူမြန်လေးကိုကျွန်ချစ်တယ်အဲ့ဒါအဲ့ဒါတော်တော်တလန်းလုံးအော်ဟာလို့အော်မလဲဆူမြန်လေးကိုချစ်တယ်အေးငါတဘောတူတယ်ဘာပါမို့ဝယ်ပါမို့ဝယ်ပါမို့အော်ချပြောမယ်ချပြောမယ်အေးပြောကြကျွန်အိုးရန်ကိုချစ်အာရမဟုတ်လေ
No, I'm a genuine. No, I'm a genuine. Sorry, sorry. I never read about it. Oh, yes. Super new joint. Hello, super new joint. Hello, my dear. Oh, no, yeah. May I? David, I'm sure. Oh, no, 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 no. Mango, that's a dog. You know, today, John, may I like them? Really? I don't need them. Yeah, go on. ซามิบ่ดิเฉยมาတော့สุเมียบ่าวะไม่รู้เลยโหว่าบ่าแลว่าติท้องตะไดเป้าหมกเป้าหมกอะหมกเฮ้อะหมกอ่ะเอ๊ะเมียอ่ะโหเนี่ยวุเนี่ยมากวยตัวละตึกไม่จังเลยโอเคจั่วเสือว่าล่ะไม่รู้ด้วยหรอบ่รู้ว่าอย่าจั่วเอ๊ะเมียนี่ไม่รู้จังจังเนาะอะกูก็บ่เนาะเนาะก็ปะทันไปอ่ะเฮ้บ่ทันโหยงาเราจองว่าเลยจองๆมีเนี่ยด้วยนี่ดูปะทันไปอยู่ตรงนี้นะโอเคไปกองนี้ไล่ลูก เอ้ยหน่อยดิจ้ะนี่อ๋อกูตั้วละเอ้ยคุณน่ะสุเมียกูไม่นานเนี่ยบดุเลยหรือจริงน่ะไม่ต้องซะบูงูตลอดมูนี่บาล่ะกูตั้วละจ้ะจ้ะมูรู้เอ้ยตลอดมูนี่ล่ะเลยจนมูรู้ล่ะเต้กูมูจ้ะอ๋อไปหมดแล้วกูจ้ะสงาสุเมียเวว่าได้ปอมหมู ฮะสุเมียเวว่าได้ปอมหมู่สุเมียเวว่าได้ปอมหมู่สุเมียเวว่าได้ปอมหมู่อ๋ออ่ะแล้วหมดซาบูซาบูอ๋ออะไรไปแล้วสุเมียเวว่าได้ปอมหมู่ที่ได้เนาะที่ได้เอ้าสุเมียเวว่าได้ปอมหมู่ยะนัดทางเนาะตะทุกยะเราไปพี่อ๋อนัดทางเนาะนัดจนนี้จะได้ถ่ายรู้ยะยะได้ยะได้ยะพี่ๆๆถ่ายถ่ายรู้ทางยะได้ยะได้ เออโหดไปเลยครับพี่น้องชื่อชื่อรู้มั้ยไอ้เจนเนาะชื่อมันอ่ะสุเมียเวเรปอมหมดโหดโหดสุเมียเวเรปอมหมดครับครับชื่อว่าจดตั้งเนาะสุเมียเวเรปอมหมดตัวบาลูกกูเว เยซีซอนเลยเยซีตัดชิดูล่ะชุดชิดตัดชิดเอ้ยอ่ะมาเลยมาเลยดิจ๊อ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 จ๊
这别人别不了呗。嗯。容易做多少单位来就顺溜起就顺溜起这多无限多少能来。啊三人问了人都问完叫能问都叫记别不要都变成这样吧叫人变出来。妈妈别我顺便变化一下。你家是妈妈妈不要来啊这妈妈别来。哎呀喂没这种念呢呗。知道我盘肉嘞。哎呦你吃了盘嘞。我盘嘞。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 要吃泡沫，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 我的单位泡沫，啊，你好，拿出来一点，工人们表来泡沫是爱泡沫，哎，咱也泡沫一点，哦，爱泡沫，哎，泡沫，泡沫，真没有一点听的喏，咱也，泡沫了没有不多啊，表啊，有嘞，先。工人你们帮忙出了规划说，都外边变化，叫人挨着帮忙出规划说，叫外边要变了。这个、啊，哎呀，帮忙忙不着呢，没丢了，丢了叫人帮忙说，叫帮忙回来。咱们的弟，哎、啊、不，呀，俺俩一百一块，一百一。哦，哎呀嘞，俺俩一块钱的啥路面？我还没啥地方了没？不然不让你回，我俺。我来了嘛，我没呀。这个保姆叔叔叫保姆过来，叫我们家人。来吧，来吧，你这，来吧，你这。